တဲ့ဘဂဝါဂုံတော်ဘဂဝါဂုံတော်ကလေးပါဠိလိုအတန်မမှန်တဲ့ဖြင့်ဘဂတစ်ခုဝါတစ်ခုထားတယ်မြန်မာတန်နဲ့ဖတ်ရင်ဘဂဝါလို့သုံးလုံးတွဲဖတ်တယ်အခုဘဂဝါဆိုတာကပါဠိတန်အတိုင်းသွားတယ်ဘဂတစ်ခုဝါတစ်ခုကဲစက်ကြည့်အောင်ဘဂဝါမိဘုံနဲ့လက်သေးခွင်ဖြတ်ရဖွင့်ရအောင်ဘဂဝါဟုသောအမိသည်လိုင်းတရအောင်ဘဂဝါဟုသောအမိသည်အယောင်လေးနဲ့ကြားထားဘဂဝါဟုသောအမိသည်အဲ့ဒါပြီးရင်မြားလေးချိုးပြီးရင်တခြားတရောင်နဲ့ရိုးရိုးတားနေကြအယောင်တိုင်းတားမယ်မြတ်စွာဘုရားဤတိလစသောဂုံတို့ဖြင့်ထူတော်မူသောကြောင့်တတဝါအလုံးချက်မြတ်တော်မူ၍အလေးပြုအပ်သောဆရာမြတ်ကြီးဖြစ်တော်မူသည့်မြတ်စွာဘုရားအားအရိထိကိုတခြားတရောင်နဲ့တားပြီးရင်ဘဂဝါဟုသောအမိတားတဲ့အယောင်နဲ့ပြန်တားမယ်အလေးပြုသောအားဖြင့်ခေါ်ဆိုသောအမိဖြစ်သည်ဒါဆိုရင်အယောင်တူလေးကိုပြောရင်ဘဂဝါဟုသောအမိသည်အလေးပြုသောအားဖြင့်ခေါ်ဆိုအပ်သောအမိပဲဘလို့ဘသူကိုအလေးပြုတာလဲမြတ်စွာဘုရားကိုအလေးပြုတာဘလို့မြတ်စွာဘုရားကိုအလေးပြုပြီးခေါ်တာလဲသီလစသောဂုံတို့ဖြင့်ထူးမြတ်သောကြောင့်အခြားတတ္တဝါအလုံးတို့ထက်မြတ်တော်မူ၍အလေးမြုပ်အပ်သောဆရာမြတ်ကြီးဖြစ်တဲ့မြတ်စွာဘုရားကိုအလေးပြုပြီးတော့ခေါ်တဲ့နာမည်ပါတဲ့ဟုတ်ပြီနော်ဒါဆိုလက်သေးကွင်းပိတ်လိုက်တော့အဲ့ဒါဆိုရင်လက်သေးခွင့်နဲ့စာလေးကိုဖတ်ရအောင်ခေါင်းစဉ်ကနေပူဇော်ပေးပါဘဂဝါမိဘောဘဂဝါဟူသောအမိသည်ဒါဆိုရင်ဘဂဝါဟုသောအမိဘဂဝါဆိုသောစကားသည်နာမည်လားဂုံလားဘဂဝါဆိုတာနာမည်လားဂုံလားအမိဝေဒီလို့ပဲဖတ်မသေးဘူးလားအမိလေဘဂဝါဆိုတာနာမည်လားဂုံလားဒါမဲ့အဲ့ဒီအမိသည်အလွတ်ပေးတဲ့အမိလားဂုံကိုဆွဲပြီးတော့ရတဲ့အမိလားဟမ်ဒီလိုဖြေမှရတာဘဂဝါဆိုတာဂုံတော်ရိုးရိုးမဟုတ်ဘူးအမိနာမည်ဒါကြောင့်ဘဂဝါသောဘဂဝါဣတိပိအရဟံဟုတ်လားသောဘဂဝါဣတိပိအရဟံသောဆိုတာထိုဘဂဝါမြတ်စွာဘုရားသည်အဲအမိပဲဘဂဝါကဂုံမဟုတ်သေးဘူးသောဘဂဝါဣတိပိဣတိပိဤသို့သောအကြောင်းကြောင့်အရဟံအရဟံမိတော်မူ၏သောဘဂဝါထိုမြတ်စွာဘုရားသည်ဣတိပိဤသို့သောအကြောင်းကြောင့်အရဟံမိတော်မူ၏ဒါကြောင့်သောဘဂဝါဣတိပိအရဟံတနည်းဣတိပိသောဘဂဝါအရဟံဟုတ်လားဣတိပိသောကျမတို့သိတာသောဘဂဝါဣတိပိနဲ့မသိဘူးဣတိပိသောဘဂဝါအရဟံလို့မဆိုဘူးလားဒါဆိုရင်ဣတိပိသောဘဂဝါအရဟံဆိုဘာဂုံလဲအရဟံဂုံဘသူ့ရဲ့အရဟံဂုံလဲဘဂဝါဆိုတဲ့မြတ်စွာဘုရားရဲ့ဂုံဒါကြောင့်ဘဂဝါဆိုတာဂုံမဟုတ်ဘူးနာမည်ဒါပေမဲ့အဲ့ဒီနာမည်ဒီအလွတ်ပေးတဲ့နာမည်မဟုတ်ဘူးဂုံဆွဲပြီးတော့ပေးတဲ့နာမည်သဘောပေါက်သလားခင်လာတင်ဆိုသောနာခင်လာတင်ဆိုတဲ့စကလုံးဒီနာမည်ပဲအဲ့ဒီခင်လာတင်ဆိုသောနာမည်ဒီဂုံကိုဆွဲတဲ့နာမည်မဟုတ်ဘူးနာမည်ပဲဟုတ်တယ်လားခင်ပြီးတော့လှပြီးတော့တင်တာမဟုတ်ဘူးဂုံမဟုတ်ဘူးသဘောပေါက်တယ်နော်ဘဂဝါဆိုတာနာမည်ပဲဒါပေမဲ့အဲ့ဘဂဝါကဟဲ့လားသီလအစရှိသောဂုံငင်နဲ့ပြည့်စုံတဲ့မြတ်စွာဘုရားရဲ့အမိဒါဆိုရင်ဘဂဝါဆိုတာအမိပေမဲ့ဘာဂုံငင်နဲ့ပြည့်စုံတာသီလအစရှိသောဂုံနေနဲ့ပြည့်စုံရှင်းတယ်နော်အစရှိသောဆိုတဲ့တရားသီလအစတွေကိုဖော်လိုက်ရင်သီလပါမယ်တမာရိပါမယ်ပညာပါမှာပေါ့ဟုတ်တလားဟုတ်ရဲ့လားသီလဆိုရင်လောကီသီလရောမရှိဘူးလားလောကုတ္တရာသီလရောတမာရိရောလောကီတမာရိလောကုတ်တမာရိပညာရောလောကီပညာလောကုတ်ပညာရှိသလားလို့ဒါဆိုရင်ပုရုဇဉ်နေတိခ္ခာတွေမှာပြည့်စုံနေသောဟုတ်လားပုရုဇဉ်တွေမှာရှိတဲ့သီလဒီလောကီသီလဟုတ်တယ်လားမဲ့စိတ်တွေနဲ့ရှင်နေတဲ့သီလမဲ့ခင်ကြတော့လောကုတ်သီလဟုတ်ရဲ့လားဒါဆိုရင်ကျမတို့မှာရနေတဲ့သီလဆိုရင်လောကုတ်တရာသီလမဟုတ်သေးဘူးသောတာပတိမဲ့မှာရှင်နေတဲ့သီလမဲ့ခင်၃ပါးကြတော့လောကုတ်သီလဖြစ်သွားဘူးလားဒါဆိုရင်သီလအရာမှာလဲမျက်စွာဖျားသည်လောကီသီလရောလောကုတ်သီလရောအလုံးစုံသောသီလတွေနဲ့ပြည့်စုံကြလားမပြည့်စုံလားဒါကြောင့်အတိုင်းမသိသောသီလကိုတမာရီပဲကြည်လေလောကီတမာရီဆိုတဲ့ဟလာလောကီဇံတမာရီတွေအဘိညာဉ်တွေရှိတယ်လို့လောကုတ်ဇံတမာရီအဘိညာဉ်တွေရော
是的，好的啦。今年别个，古罗沙的你嘞，今年的老几今年，咱们这个当年五百的当年说老几今年的，好不啦？每年破年你要加罗老够今年的，好不啦？他说老几今年哦，老够今年哦，没接受啦。他叫非拉阿沙西多高年那说老几古多阿帮你来培养的，没接受哎啦？老够古多的呢哦，接受呢，好啦？老几古多古多个。古多出来这个龙的巴黎路表演古德拉路来动的路崩亚路我们动啦崩亚出来巴黎路面貌我们就说崩崩亚那边说崩啥这是年少的亚的崩多是吧高木古多路里面没接受啦老弟哦老狗子啦崩了超松的狗狗呢接受啦我也不告我路动不动他说不告我是米吧的白包鸭的阿米来说，公包鸭的阿米路卖鸭来呢。他说：“阿里不搞话说到阿米的，有有那没啦，公的别走呢，那没啦，有有那没的，起就这样么是？公的别走了，那没的，起就这样，别这样，那不熬得着嘛？多言不搞话说到阿米是家的，难道没？阿土的片。”七毛阿多阿米吧，不搞话说的阿米个，不过咱有白露鸭啦，不都有白露鸭？年耍皮鸭哦，喏，就讲阿粗的皮，七毛阿多阿米皮的，实际言不搞话好多阿米是假的，年拉皮的，鸭皮个，阿里的两大皮多伊嘛啦，那得要呢是咱们年耍皮鸭的，阿里就阿多是阿面几皮八皮伊。A leave you at the Chi Hudo, Yaleto, Satame, a leave you tight, Jow, the last Sadi, Jeso no movie, Hoyela, a leave you tight, Sayasara, a leave you at the Sayasara, a leave you tight, Gone, Jeso no Bomola, a leave Guru Pudesa, Guru, Tama, Guru Nene, a leave you at the Yao, Guru de Malo, Tongalum, Yasa Yadi, Guru, a leave Guru Pudo, Saya Jive Mola, that don't.Guru view at the Sayaji, Guru Lu, Tomado, Tonapo, Nalereno, Guruji, Guruji, Badora, Guru view Jaija, Pogu, Molo, Ailu, a leave you Jaija, Bada, a leave you at the Lelu, Joy, a leave you Jaija, Fila, Sadirone, Jesu, Lu, Yadune, Jesu, Namaho, Fila, Nepis, Loka, Nine, Jesu, Nalu, Majotimu, a near song, Jet, Tama, Town, in a Jesu, Lama, Jesu.那种阿里包谷油，不论南北北来的，不搞哇，我告诉你，咱说南北的，不搞哇，米包啊，阿米，说的这个龙的地段的，阿里阿米的白包白的阿米，公包白的阿米，阿里公的嘞，有有公啦，七九阿的公啦，有有公啦，阿里九阿的公啦，阿里九阿七九阿的公呢，别种哦，阿米这的这叫不搞哇，好的吗？七母阿的阿米，阿雷比阿多阿米是大的。阿里七九阿多阿雷比阿多阿米呢？接受伢真理，提高你呢接受了吧？哪里多米呢？给阿里沙白个了，只靠边拍包，不搞哇米包，啥这的本身里呢？阿用塞的不作弊吧？不搞话说啦的，阿弥那妹妹，雷丢阿多阿天，告诉阿多阿弥些道理。后边呢，咱呢不得比说，不搞话的，阿弥所谓咩？阿弥不能有人嘛，把的来耍的不是你拉罗咩？不搞话弥不真你耍对里咩？罗的妈咪就说过，不搞话里的，要切开喏，高兴里的嘛，不搞话里的，
chế bi rồi khu tân ni xóa liu lai da ta ami ri de nhà li chu avuti ga ami lengi ga ami ne mi di ga ami adesa tamu panna ami hu yue leva apyasi ami ve ne ba de le leva puso ji a ami ri any ma, days are the move and not me who the ma, logi, tada, sea, roe, wohara, ne, kotara. Any ma, the days are got me very cheesy amalo, talido, days are the move and not me, so logi, sea, neme betara. And I never the video, majivene, almaji, Tommy, leva, ruri, gaji. Awoodi got me, line dagge, lane giga. Awoodi ga, lane giga, neme diga, a days are the move and not. Ali lain dah tu. Gubyo mana nama lemu? Ali ma awuti kasura. Tiba mana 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 lain dah. Akai aja. Akai aja aku suai kado ni. Lengi ka aduin abingu. Suai. Nama dia ajang go nama go suai. Aje ka temu benda jaro. Ajang go jolun. Hobi no. Ajang go jolun. Kado ni. Pago menet mengerale, tada nego mengebe nyesam seta. Tada nego mengebe ne ajangu jolumi kore neme. Tazo in ami leva shire, kuke kalari maro di mire de mabaro wa kuke nemeri ekolonga, bede se ya bede nemeri ne doani rale. Hola, nidin nendidi ne doalam doala. Tomaru bowing, tomaru nemeri rasa, nidin nendidi bo mudi biro. Hala logi ni ne pita di ni me lemu rema rong ku na me ma pao. Tama me se ru na me o pa ni la. Di na me lemu re pa la. Pa la. Akai dango suere emiu awuti ka. Akai dama nuali ne uba ma pi me su yi ne. Nuange le jang wuza lu kore. Adi nuange le ya ji la biro tabo jin lu yao lo de ayue yao la. Ay nuali u damba lu na me damma lu na me pi de. Adi ga ni biro. Wuni jauh ini nuala ipsi lain beli badalu. Nyamalu biayi nuangeli. Jabo jenau de nuali wuni nuala lu nama belai eradi. Akai jauh sebiro nama. Jemaru le dudu webo. Yenge nuah jaro kelingi lebo. Houdela. Mimi lebo tata lebo. Houdela. Elau atek sese lau jaro mimi le tata le kalu ya bela. Mayaro jabo jauh biara. Akai jauh mabula. Eh, adi kan lebiro lulin jole. Memang jole, hari ini aji yau labi. Esok nasi apoi apoi sahdi biendi. Akai jengu suami nama bini, apa bale? Awuti kapo, tapi apa bini? Tahu ni hari tema awam baru nama bala. Engen orang nama ingat betul nama liri romsi ulah tataru mimiru sahdi pi. Hala mia li lukora miru bumira jalan. Akai jeng ini jono ni lah, apa mula? Eh, apa di akai jeng? Tahu ni aku guna nama di akai jeng ni apa bala? Ama bau, okay. Lengi kali, atau yang dia ukurai. Adi mama jadi cakap, jauh downway, kain sana luja lu sih, ala jauh dandi lu kore. Tu amian jauh kau jine lani lah. Betul leh, jauh kau jine dia yau boh. Eh, ala tu yang bau kora le. Eh, betul leh, ala le, ala belu belu bau ini leh. Amian ti kain sana tu boh, so ingu bau jor le. Sadi le, ti si do tu, ti sao le tu le. Jadi cakap. Uzong me si de du so tiki de. Da cho cha ro lemmao si de du, lemmao yi si de so ala sin lemmao yi yu di niya ma lemmao si de sin ala da wu so lemmao yi a puti ne si de du sa di te adi lo tong ne de adi ba le so yi atuin atyin. Hola, adi amyo atuin atyin le lo ka ma jama ro si la ma si u la atuin atyin ma ha da te biao ni ne ve ala sabin piu ji ne ve di lo le ba yu ve le adi le อตุยอเปลี่ยนบ่เอ้แต่ช่วงจ้าเดี๋ยวนั่นเลยเอ้เลยตุยข้ามมาเลยกับว่าไอ้จีเนี่ยปัทฮาราบ่แต่ช่วงว่าใบสวยบ่สอะไรบ้างเลยมันใช่ชูยี่บ่สอย่างอะไรก็ลงเลงก้าบ่เขาเหรอเอ้จังหวะรู้มีเด็กก้าวทุ่งมาใบบูดูโรว่ารู้จักบุเรศมาละใบบูดูโรส่วนใหญ่เบาสวยท่าละอตุยเปลี่ยนบ่ใบจีบูเนี่ยรู้มาละใบบูดูโรเอ้สาธิตยังตรงนั้นเลยอะไรเลงจีก้าอตุยเปลี่ยนขอละ
Now the good name may diga jaro go a jang and make good swabiro, name beta. That's the way they weighs out to the valley. Weighs out here, don't machine, they weighs out your hand down. A binion tau bashing. That's the way they lan at this, oh ye. They last ye, hola. The marine at this, oh ye. The marine, dinya nebo, this, oh ye. Eradi, name may diga, bama ba. That's the way say a lady who they last ye look hora. ตีลาเนี่ยเจซองเนาะกงอาจารย์น่ะไม่กูขอราบ่ห่อเยล่ะดาวสุโลเดอเจซาตะบုတ်ปันหน้าซาตะดาเนี่ยกูไม่เห็นหรอกเลยเนี่ยอาจารย์โหจ่อลุเนี่ยนะเมะเด้จุนเนาะจุนเมะเด้ถ้าใบแม้จุนนี่มามาตีริวุฒกะโหลนำเมะไปถ้าจุนนี่เเละมาตีริวุฒกะสุบินำเมะไปถ้าละสิตีริตีริสว่าเจตเตยกูวุฒกะสว่าปวาสิเด้ดูเด้จุนบ่ว่ายောက်เด้เนี่ยมาเจตเตยกูปวาลุยะล่ะ ไม่อยากพูดบ่ถ้าใบแม้ไอ้จုံโกตีริวุฒกะจုံโหลนำเมไปถ่าหิงตัวเจตเตยโกปวาสิเด้ดูโหลนำเมไปถ่าเลยจုံโซราซินเยราหมอบุล่ะถ้าแม้ไอ้จုံนำเมไปถ่าล่ะจนวุฒกะอ่ะเด้จนโซราอุษาโกวุฒกะโซราปวาสิดูเด้หุ้ดล่ะโซโลราน้อตะคาตะชู่จ้ะรอหมองแต่สิโหลนำเมไปถ่าเลยถ้าแม้งงๆลิ้นเนี่ยตีตัวเลยหมอบุล่ะ เสียงไล่ตามมาก้องตอกเสียเราไม่ใช่ถ้าแม้มองชั้นน่ะหลุนแหน่ไม่ไปถ่าเลยไอ้ห่านี่ตะดาเนี่ยโกไม่เหงเวเนี่ยจ่อลงนี้တော့สู่ท่าล่ะหุบพี่เนาะไอ้ห่าส่วนไปแท้ป่ะเลยอเดษะตมุปปันนะเอ๊ะตะคาเลยจ้ะอยู่สิเมยูปะหลุนแหน่ไม่ไปถ่าเลยยกช่อๆเลยป่ะยกติไล่တော့ซู้ไล่ตามมาไม่เปล่าบ่าเนี่ยတော့หุบพี่เนาะไอ้ห่าမျိုးตะบอป่าวพี่เนาะเอ๊ะคุณน่ะเปล่าตะหลุนปินสะบาบีสู่บาสู่ปินสะบาบีสู่ ถ้าเจอละปินซะบาบีซะพาวเจอละงาบาโลชุเตนี่ล่ะไม่ก้าวนี่ล่ะบ่หุเตล่ะยกซูนี่ล่ะบ่หุเตหมอล่ะอะห่าจ้ะรอเบแท้บาเลยเบแท้บาเลยเบแท้บาเลยหึนี่ไม่ดีกะนี่ไม่ดีกะปินซะบาบีอ่ะกုံนี่ล่ะเบแท้บาเลยไอ้บ่เล็งดีกะบ่อตุยอะเปบ่หุเตล่ะ อุปลวงส่วนยอมัจจัญญูบ่อุปลวงว่าจัญญูเนี่ยตีนี่ล่ะดิอะเบแท้ป่ะมั้ยเล็งดีกะล่ะกုံบ่ตู้จ้ะรอเบแท้ป่ะมั้ยหนีไม่ดีกะบ่จัญญูเนี่ยตีนี่ล่ะหมอล่ะป้าบาวดีรอหนีไม่ดีกะบ่ตู้ขันนากูอ่ะอย่างลิ้นนี่ท้อลิ้นนี่ล่ะอะกုံหมอบุล่ะตะบอป่าวเด้เนาะอตวินตันทันลูกเปล่าลูกยามาล่ะอตวินนานๆสว่าไก่ท้าดาดิซวยท้าดาดิกูเปล่านี่ล่ะสติพี่ ไอ้หลุนนำเมซุกูจมารุนำเมเบแท้ๆจมารุนำเมเบแท้ๆกาวมะเลยอไข่แต่ละเข็นละเตียนงงๆร้องอ่ะเวขอรู้อย่าจิขอรู้ไม่เอาหรอกล่ะขอรู้อย่าล่ะขออย่าล่ะเอ้าตีร่อขอรู้อย่าล่ะเข็นละเตียนโหลเข็นตีร่อเลยนายมาเลยเข็นละเตียนโหลแท้รู้อย่าล่ะถ้าส่วนอวุธิกะหุบบ่มาอ่ะไม่หุบเปียงหรอกอไข่แต่นี้แหละไม่ผิดไหนหุบเหยล่ะอตวินตันๆกูตีไปรอเข็นละเตียนโหลนำเมไปถ่าล่ะ ดาเล่ไม่ผิดไหนอูดาสุยกုံจ้องน่ะไม่ล่ะดาเล่ไม่ผิดไหนอูดาสุยตะดาเนี่ยกูจ่อลนท้าล่ะดาเล่ไม่ถูกสุจมารุนำเมดีแท้มาบ้ามาบ่รู้นำเมไปท่าล่ะนี่ตินำเนี่ยบ่ไล่ไปรอไปท่าล่ะนี่หมอบุล่ะเอ้อะห่าမျိုးดิกูอ่ะกูจี้แหละดาแม้ไอ้นำเมดิเนี่ยมาตะแกนำเมอสิทธิ์เนี่ยดีแท้ป่ายะมะสุจนำเมเปียงจะสุจมารุดาสุยไอ้นำเมเลี้ยวมาอกุสาอูไม่จี้เนี่ยเนาะบะกะวาสุดอนำเมดิ เบเท้ออกไปมั้ยอวุธิกะนำเมได้ป่ะมะล่ะบกวาดิอวุธิกะแล้วไม่ขึ้นน่ะกูอ่ะกูสิ้นซ้อนเนาะอักษรนี่ไม่จีเนี่ยเล็งดีกะอ๋อตัวเองเนี่ยปะเสร็จไปนำเมไปถ่าล่ะหมออมีรออมีเว้ยบกวาดซะอมีเว้ยนอกแต่กะอเดษะตะมุบปันน่ะแหละไม่ขึ้นน่ะเบเท้ป่ะกုံบ่ถ้าจังกုံอาจารย์นำเมถ้าจังสามัวเว้ย approach อนีเนี่ยกาจี้กะนี่กาจี้ที่โหจองไล่คลีจ้าบ่าจ้าบี้ star ลงไป star ลงไปแล้ว92มาเมตัวเลย1992 เออทีนำเมเลี้ยวမျိုးเจ็บผู้รู้มะลุเออธรรมมิตรโรกานำเมเลี้ยวမျိုးมาอวุธิกะอมีมาวุสะโรดันบะโรไม่เจ็บเนี่ยญมาโลเว้ยยิ้มเนี่ยนวงเงะตะโบเจ็บแล้วตอนนวงวนยงนวลาดิโลไปโลอมีเอาล่ะจ่าล่ะบ่หอดล่ะถ้าสวยปุสิแก่โลนำเมไปถ่าเลยสวยอะล่ะบาเลยปุสิเล้ซะเปยวยอยู่เปล่าล่ะจองปอกสาเล้ปุสิเล้โลไม่ขอล่ะปาปีกะเล้โลเปียวเอง
ခွဲပေါက်စာလေးပေါ့ဟုတ်လားဘေဘီလေးလို့ပြောရောကလေးပစ္စည်းလေးကိုဘေဘီလို့ခေါ်တာမဟုတ်ဘူးလားဟုတ်တယ်မလားကြီးကြီးကိုတော်ရဘေဘီလို့ခေါ်လို့ရလားလေဒီပဲဖြစ်တော့မယ်ဘေဘီတော့မဖြစ်တော့ဟုတ်ပြီနော်သဘောပေါက်တယ်နော်အဲသူ့အရွယ်နဲ့သူခေါ်ရလားမခေါ်ရအောင်အဲအဲ့ဒီလိုခေါ်ရင်အဲ့ဒါဘာလဲအဝတိကနော်ကိုယ့်ကိုရေးတတ်လို့ရေးလို့ရမယ်ဘိုးလိုသွားရေးပေါ့ဟုတ်လားကဲနောက်လိန်ကြီးကဆိုရင်အသွင်အပြင်လေဒန်ဒီတို့တိခီတို့ကရီတို့စက်တီတို့မရင်းနဲ့ဗောဗမာလိုရေးဗောတောင်မွေးရှိသူခီးရှိသူဟလာနှမောင်းရှိသောစင်ဟလာဒါယူဆိုတာမဟုတ်လားဂျိုဂျိုးနွားလာတို့ဘာလို့ဆိုရောအဲ့ဒါဘယ်ထဲပါလဲလိန်ကြီးကပဲဗောကောင်းဂျိုးနေတာဟုတ်ပြီနော်အဆွဲဂျိုးနေတဲ့မွေးသတိဖြင့်ဒါတွေအကုန်လုံးဒီလိန်ကြီးကတွေပဲဗောကဲနေမိတိကကြာရင်ဂုံအကြောင်းနေမိကြာရင်ဝိဆာ3ပါးရှိသူအဘိညာ6ပါးရှိသူဒီလိုရေးပေါ့ဗမာလိုပဲရေးပါဠိလိုတွေပင်မမကျက်နဲ့အဒိသသမုပ္ပန္နာဆိုကျက်တေယောပွားစေတော့ကျွံကျွံဖြစ်ပြီးတော့ကျက်တေဘယ်လိုလုပ်ပွားမလဲဓမ္မမေရှင်မြတ်ကျွံဖြစ်ပါရဲ့နဲ့ဥစ္စာဘယ်လိုလုပ်ပွားစေတာဖြစ်မလဲဒါကတရားနဲ့ကိုမငဲ့ပဲနဲ့အကြောင်းကိုကြော်လွန်ပြီးခေါ်တာကဲအဲ့ဒီ၄မျိုးပြီးသွားရင်အောက်ကမေးခွက်အနေနဲ့ဗကဝါဟုသောအမိသည်ဟာလားမြားလေးချိုးကောအကြောင်းနမိတ်ကိုဆွဲ၍ဖြစ်တော့နေမိတ်တိကအမိဖြစ်လိုင်းသားသွားအဲ့ဒီမှာအယောင်ချေရမှာဘဂဝါကိုချေနေမိတ်တိကကိုချေလိုက်ဒါဆိုဘဂဝါဆိုတာဘာလဲနေမိတ်တိကအမိပါပဲကဲပူဇော်ကြည့်ရအောင်ဘဂဝါဟုသောအမိကနေစပူဇော်ဘဂဝါဟုသောအမိဖြစ်တော့နေမိတ်တိကအမိဖြစ်တယ်တဲ့ကွင်းစဖွင့်ပြီးဖတ်မယ်ဘဂဝါဆိုတဲ့နာမည်ရတာတဲ့မေရောမာယာဒေဝီကပြုပေးတာမဟုတ်ဘူးတဲ့ဆက်မယ်ခမီးတော်သုတ်တော်တနာမင်းကြီးကပြုတ်တယ်မဟုတ်ဘူးသေရောမီတော်ရှင်တော်ဘုရားပြုတ်တယ်မဟုတ်ဘူးသေရောမီတော်ရှင်တော်ဘုရားပြုတ်တယ်မဟုတ်ဘူးလက်သေးကွင်းပေးလိုက်ဘဂဝါဟုသောအမိဒီဂုံအကြောင်းနမိတ်ကိုဆွဲတာဖြစ်တဲ့အတွေ့ပုဂ္ဂိုလ်တတ္တဝါတွေကပေးတဲ့နာမည်မျိုးမဟုတ်ဘူးဆိုကျွန်တော်တို့ရဲ့နာမည်ကတော့ပုဂ္ဂိုလ်တတ္တဝါတွေကပေးတဲ့နာမည်တွေဟုတ်လားမဟုတ်ဘူးလားကဲစက်ကြည့်မယ်မှန်ပေ၏လိုင်းတားလိုက်ကြဆိုတရားစစ်သူကြီးဖြစ်သောရှင်သာရိပုတ္တရာမထေဒါလေးတားထားလိုက်ကဲစက်ကြည့်အောင်ဟောထားသောအောက်ပါစကားလည်းရှိပေ၏တဲ့ကဲပူဇော်ကြည့်အောင်ဘဂဝါဟုသောဤအမိသည်မေရောကပြုပါတိမဟုတ်ပေဘဂဝါဟုသောဤအမိသည်သုံးတော်ကြီးသို့သောဘုရားမေတ္တာများတို့ကဒီမောင်ခန္ဓာမီသောဘုရားသောကနာမိသာတော်မူသည်ဒါဆိုရင်ဘဂဝါဆိုသောအမိသည်ဘာခဏမှရတဲ့အမိလဲနံပါတ်1စတတ်ပါနံပါတ်1ဝိမောကန္တမိသောအရဟတဖူခဏ၌ရသောအမိပါဒါနံပါတ်1ပဲနော်ဝိမောကန္တမိသောအဝိမောကန္တလို့မြင်ဘာလို့သိရပြီအရဟတဖူခဏ၌ရသောအမိပေဒီစက်ကြည့်မယ်ဘဂဝါဟုသောဤအမိပညာသည်ဘုံတော်ကြီးကုန်သောမြတ်စွာဘုရားတို့အားနံပါတ်1ပေါ်ရီဘင်အောင်၌ညာလေးချိုးလိုင်းတားမယ်တပ်ဒီညူတညံကိုရသည်နှင့်တပြိုင်နဲ့မျက်မှောက်တီးအပ်သောပြညတ်ပေဒီပြညတ်ပေဒီလို့မပြောဘဲနဲ့အမိပေဒီလို့ပြောရင်ရောအတူတူပဲပေါ့နာမပြညတ်ဒီမဟုတ်ဘူးလားကဲဒါဆိုရင်ဘဂဝါဟုသောအမိဒီဘယ်အချိန်မှရခဲ့တဲ့နာမည်လဲဆိုတာရှင်သာရိပုတ္တရာပြောပြတာလေနံပါတ်1ဝိမောကန္တမိသောအရဟတဖို့ခဏမှာပဲရတဲ့အမိအရဟတဖို့ဆိုတာအကြောင်းလားအကျိုးလားအကျိုးဆိုတော့အဲ့ဒီအရဟတဖို့ရဲ့အကြောင်းကဘာလဲအရဟတမေဟုတ်ပြီအရဟတဖို့ဆိုတာကုသိုလ်လားဝိဘက်လားဘာဝိဘက်လောကုတ္တရာဝိဘက်အရဟတဖို့ရတာဘယ်အကြောင်းကြောင့်အရဟတမေဟူသောလောကုတ္တရာကုသိုလ်ချက်အရဟတမေဆိုတဲ့လောကုတ္တရာကုသိုလ်တိုင်ရတယ်ဆိုတဲ့ကလောကီကုသိုလ်ရောပြည့်ခဲ့လားမပြည့်ခဲ့ဘူးလားလောကီကုသိုလ်တွေပြည့်ခဲ့လို့လောကုတ်ကုသိုလ်မှလည်းနောက်ထပ်ပြုဝယ်ရာကုသိုလ်မရှိတော့ဘူးဒါဆိုရင်
ဘဂဝါဟုသောအမိသည်ကုသိုလ်အလုံးစုံနဲ့ပြည့်စုံခဲ့လို့ရတဲ့အမိမဟုတ်လားဒါကြောင့်ကုသိုလ်ရဲ့အရဟတမဲ့ကိုဝိမောက္ခအရဟတမဲ့ရဲ့အဆုံးကိုဝိမောက္ခန္တယင်းမီနော်ဝိမောက္ခန္တဆိုတဲ့အရဟတဖို့ရတယ်ဆိုတဲ့ကအရဟတမဲ့ဆိုတဲ့အကြောင်းနဲ့ပြည့်ခဲ့လို့ဟုတ်မဟုတ်ဒါကြောင့်ဘဂဝါဟုသောအမိသည် အရဟတဖို့ရမှာရအတော်အမိအရဟတဖို့ကိုဘယ်နေရာမှာရခဲ့တာလဲဘောဓိဗေနဲ့ဆွေပလင်ဒါကြောင့်ဘောဓိဗေအောက်မှာအရဟတဖို့ဆိုတဲ့ဝိမောက္ခန္တတခုလေးရတာမဟုတ်ဘူးအရဟတဖို့ဆိုတဲ့ဝိမောက္ခန္တရသည်နှင့်တပြိုင်နက်ပြည့်စုံခဲ့တဲ့တပ္ပိညုတဉာဏ်အစရှိသောဗုဒ္ဓရဲ့ဉာဏ်တော်တွေဖြစ်တဲ့ วิมอกขันติกญานนี่ก็ยะปี้တော့ยะได้นามเหมหมูล่ะถ้าส่วนคุณน่ะสกะโลวิมอกขาวิมอกขันตาวิมอกขันติกก็ซะเบโกมาปาเกดาโบฆะโกมาปาเกดาโบฆะโกนี่เนี่ยปิ่สုံลุบะกะวาสุเรนามเหมดูยะดาหมอบุล่ะเอ้อดาดิชินตารีพุทธราขอถ่าละน้าเลยบีถ้าส่วนตะข้าวเปลี่ยนปี้တော့ผ่านเหมมันเปอิยะซะไล ဒါဆိုရင်မာနိဒေတာဆိုတာလေးအယောင်ချေလိုက်ပါမာနိဒေတာစကားနိဒေတာဆိုအခြေချက်တာမာနိဒေတာဆိုအခြေထက်ချက်တာဟုတ်ပြီနော်ဒါဆိုရင်မာနိဒေတာအောက်မှာမာဒိဒေတာပါဠိတော်လာဘဂဝါအနေ6ချက်ဆိုတာတွေ့ပြီ